Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ଯୋଗ ଓ ବିଯୋଗ ପ୍ରକ୍ରିୟାର ନିୟମ ମାନେ ପଢ଼ମା। ଆଜି ଆମେ ପାର୍ଟ 2ରେ ଗୁଣନ ଓ ହରଣର ନିୟମ ମାନେ ପଢ଼ମା। ତ ଚାଲୁନ୍ ଆମେ ଷ୍ଟାର୍ଟ କରମା। ଗୁଣନ ପ୍ରକ୍ରିୟା। ଦେଖୁନ୍, ଗୁଣନ ପ୍ରକ୍ରିୟା ହଉଛେ ଗୋଟିଏ ସଂଖ୍ୟାର କ୍ରମିକ ଯୋଗ ପ୍ରକ୍ରିୟା। କ୍ରମିକ ଯୋଗ ପ୍ରକ୍ରିୟା ବଏଲେ କାଣା, ଏଟାକେ ବୁଝମା ଆମେ ଏକ୍ଜାମ୍ପଲରେ। ଦେଖୁନ୍, କୌଣସି ବି ଗୁଟେ ସଂଖ୍ୟାକେ ଯଦି ମୁଇଁ ଦୁଇଥର ଯୋଗ କନି ସେହି ସଂଖ୍ୟାକେ, ବଏଲେ ଇଟାକେ ମୁଇଁ କେନ୍ତା ଲେଖି ପାରମି? 5 ଗୁଣନ 2 ଲେଖି ପାରମି। କାଏଁ ଯେ କି 5 କେତେଟା ଅଛେ? ଦୁଇଟା ଅଛେ। ତ ଇଟା କହେମା ଆମେ, ଗୁଣନ ହେଉଛି ଗୋଟିଏ ସଂଖ୍ୟାର କ୍ରମିକ ଯୋଗ କ୍ରିୟା। ବଏଲେ ଦୁଇଥର ଯୋଗ କର୍ମା ଯାହା ହେବା, 5କେ ଦୁଇଥର ଗୁଣନ କର୍ମା ତାହା ହେବା। ହେନ୍ତା ଯଦି ମୁଇଁ କହେମି 5 ଯୋଗ 5 ଯୋଗ 5 କହେମି, ତ ଇଟା ମୁଇଁ କାଣା ଲେଖି ପାରମି? 5 ଗୁଣନ 3 ଲେଖି ପାରମି। ତାହେଲେ 5 କେତେଟା ଅଛେ? ତିନ୍ ଥର ଅଛେ, ହେଥିର୍ଲାଗି 5 ତିରି 15, ଆର୍ 5, 5, 5 ମିଶାମା ବଏଲେ ବି 15 ଏକା ହେବା। ଭାବି ନଉନ୍ ମୁଇଁ ଲେଖ୍ନି 4 ପ୍ଲସ୍ 4 ପ୍ଲସ୍ 4 ପ୍ଲସ୍ 4 ପ୍ଲସ୍ 4 ଲେଖ୍ନି। ତାହେଲେ ଦେଖୁନ୍, ଇନ 4 କେତେ ଥର ଅଛେ? ପାଞ୍ଚ ଥର ଅଛେ। ତ ମୁଇଁ ଇନ 4 ଗୁଣନ 5 ବି କହିପାରମି। ତ ଇଟା କହେମା ଆମେ, ଗୁଣନ ହେଉଛି ଗୋଟିଏ ସଂଖ୍ୟାର କ୍ରମିକ ଯୋଗ ପ୍ରକ୍ରିୟା। ଆସୁନ୍ ଇହାଦେ ଆମେ ପଢ଼ମା, ଗୁଣନ ପ୍ରକ୍ରିୟାର ସମ୍ବୃତ୍ତି ନିୟମଟା ପାଳନ କରୁଛେ କି ନି କରବାର ଯେ ଦେଖମା। ଆମେ ଜାନିଛୁଁ, ଦୁଇଟା ସ୍ୱାଭାବିକ ସଂଖ୍ୟାକେ, ଇଟା ଗୁଣନ ପ୍ରକ୍ରିୟା ବଏଲେ ଗୁଣନ କର୍ମା, ଦୁଇଟା ସ୍ୱାଭାବିକ ସଂଖ୍ୟାର ଗୁଣଫଲ ଯଦି ଗୋଟିଏ ସ୍ୱାଭାବିକ ସଂଖ୍ୟା ବାହାରଲା, ତାହେଲେ ସମ୍ବୃତ୍ତି ନିୟମଟା ପାଳନ କରୁଛେ। ଇଟା ଗୁଟେ ସ୍ୱାଭାବିକ ସଂଖ୍ୟା, ଇଟା ଗୁଟେ ସ୍ୱାଭାବିକ ସଂଖ୍ୟା, ଇମାନଙ୍କର ଗୁଣଫଲ କାଣା ବାହାରଲା? 6 ବାହାରଲା। ଇଟା ବି ଗୁଟେ ସ୍ୱାଭାବିକ ସଂଖ୍ୟା। ହେନ୍ତା ଆଉ ଗୁଟେ ଉଦାହରଣ ନେଇଯିମା, 8 ଗୁଣନ 5, 8 ପଞ୍ଚା 40। ଇ ଦୁଇଟା ସଂଖ୍ୟାର ଗୁଣଫଲ ଗୁଟେ ସ୍ୱାଭାବିକ ସଂଖ୍ୟା ବାହାରଲା ବଏଲେ ଜାନନା ଯେ ସମ୍ବୃତ୍ତି ନିୟମ ଗୁଣନରେ ବି ପାଳନ କରେ, ସମ୍ବୃତ୍ତି ନିୟମ ଗୁଣନ ପ୍ରକ୍ରିୟାରେ ବି ପାଳନ କରୁଛେ। କ୍ରମ ବିନିମୟ ନିୟମ କାଣା ଯେ ଆମେ ଦେଖମା। ଦୁଇଟା ସ୍ୱାଭାବିକ ସଂଖ୍ୟା ଲେଖନା, ଭାବି ନଉନ୍ 2 ଇଣ୍ଟୁ 8 ଲେଖନା। ଇଟାକେ ଆମେ କାଁ କର୍ମା? କ୍ରମ ବଦଲେଇ ଦେମା। ବଏଲେ 2 ଜାଗାରେ ଇନେ 8 କରିଦେମା ଆର୍ 8 ଜାଗାରେ 2 ରଖିଦେମା। ଯଦି କ୍ରମ ବଦଲାଲା ପରେ ବି ସଂଖ୍ୟା ମାନଙ୍କର ଗୁଣଫଲ ସମାନ ହେଲା, ବଏଲେ କ୍ରମ ବିନିମୟ ନିୟମ ପାଳନ କରୁଛେ ବୋଲି ଜାନମା ଆମେ ଗୁଣନ ପ୍ରକ୍ରିୟାରେ। 2 ଅଷ୍ଟା 16, 8 ଦୁଣେ ବି 16 ଏକା ହଉଛେ। ତ ଏଥିରୁ ଆମେ ଜାନନା ଯେ ଗୁଣନ ପ୍ରକ୍ରିୟାରେ କ୍ରମ ବିନିମୟ ନିୟମ ବି ପାଳନ କରୁଛେ, ଗୁଣନ ପ୍ରକ୍ରିୟାରେ କ୍ରମ ବିନିମୟ ନିୟମ ବି ପାଳନ କରେ। ସହଯୋଗୀ ନିୟମ କାଣା ଯେ ଆମେ ଦେଖମା ଗୁଣନର। ଭାବି ନଉନ୍ 3 ଗୁଣନ 4 ଗୁଣନ 5 ଅଛେ, ଆଉ 3 ଗୁଣନ 4 ଗୁଣନ 5 ଅଛେ। ବଏଲେ ତାର ଅର୍ଥ ଇ ପହଲା ଦୁଇଟା ସଂଖ୍ୟାର ଗୁଣଫଲ ତୃତୀୟ ସଂଖ୍ୟା ସାଙ୍ଗେ ଗୁଣନ ହେବା, ଆର୍ ଯେନ୍ ଗୁଣଫଲ ବାହାରିବା, ପଛାଡ଼ର ଦୁଇଟା ସଂଖ୍ୟାର ଗୁଣଫଲ ପହଲା ସଂଖ୍ୟାର ଗୁଣଫଲ ସଙ୍ଗେ ସମାନ ଯଦି ହେଇଗଲା, ବଏଲେ ସହଯୋଗୀ ନିୟମଟା ପାଳନ କରୁଛେ ବୋଲି ଆମେ ଜାନମା। ଯେନ୍ତା କି 3 ଚାଉ 12 ହେଇଯିବା, ଆଉ ଗୁଣନ 5 ସମାନ 3 ରଖମା, ଗୁଣନ 4 ପଞ୍ଚା 20 ହେବା। ଦେଖୁନ୍, 12 ପଞ୍ଚା 60 ହଉଛେ, ଆଉ 20 ତିରି ବି 60 ଏକା ହଉଛେ। ତ ଆମେ ଏଥିରୁ ଜାନନା ଯେ ଗୁଣନ ପ୍ରକ୍ରିୟାରେ ସହଯୋଗୀ ନିୟମ ଏଥିରେ ବି ପାଳନ କରୁଛେ। ପହଲା ଦୁଇଟା ସଂଖ୍ୟାର ଗୁଣଫଲ ଆଉ ତୃତୀୟ ସଂଖ୍ୟାର ଗୁଣଫଲ, ତାପରେ ପଛାଡ଼ର ଦୁଇଟା ସଂଖ୍ୟାର ଗୁଣଫଲ ଆଉ ପ୍ରଥମ ସଂଖ୍ୟାର ଗୁଣଫଲ ସଙ୍ଗେ ସମାନ ହଉଛେ ବୋଲିକରି ସହଯୋଗୀ ନିୟମ ବି ଗୁଣନ ପ୍ରକ୍ରିୟାରେ ପାଳନ କରେ। ଆସୁନ୍ ଆମେ ଦେଖମା ଯୋଗ ଉପରେ ଗୁଣନର ବଣ୍ଟନ ନିୟମ କାଣା କୁହାଯାଏସି ଯେ। ଇଟାକେ ଆମେ ଗୁଟେ ଏକ୍ଜାମ୍ପଲ ବୁଝମା। ଭାବି ନଉନ୍ 20 ଯୋଗ 4 ଗୁଣନ 5 ଅଛେ। ତ ଇନେ କାଣା ହେବା? ଇ ପ୍ରଥମ ସଂଖ୍ୟା ତୃତୀୟ ସଂଖ୍ୟା ସାଙ୍ଗେ ଗୁଣନ ହେବା, ଯୋଗ ଇ ଦ୍ୱିତୀୟ ସଂଖ୍ୟା ତୃତୀୟ ସଂଖ୍ୟା ସାଙ୍ଗେ ଗୁଣନ ହେବା। ଯଦି ଦୁହି ଆଡ଼େ ସମାନ ବାହାରଲା, ଗୁଣଫଲ ଦୁହି ଆଡ଼େ ସମାନ ବାହାରଲା ଯୋଗ ହେଇକରି, ତ ଇ ପ୍ରଥମ ଆର୍ ଦ୍ୱିତୀୟ ସଂଖ୍ୟାର ଯୋଗଫଲ 20 4 24 ଗୁଣନ ତୃତୀୟ ସଂଖ୍ୟାର ଇତାର ଗୁଣଫଲ ଏବେ ଦୁଇଟା ସମାନ, ଯଦି 20 ପଞ୍ଚା 100 ହେଲା ଯୋଗ 4 ପଞ୍ଚା 20 ହେଲା, ଦୁହି ଆଡ଼େ ଯଦି ସମାନ ବାହାରଲେ ବଏଲେ ଜାନମା ଯେ ଯୋଗ ଉପରେ ଗୁଣନର ବଣ୍ଟନ ନିୟମ ବି ପାଳନ କରୁଛେ ବୋଲିକରି। 24 ପଞ୍ଚା କର୍ମା, 5 ଦୁଣେ 10, 100, 5 ଆଉ 20, 120 ହେଇଯିବା। ଆଉ ଇଆଡ଼େ ମିଶାମା 100 ଯୁଗ 20, ଇଟା ବି 120 ଏକା ହଉଛେ। ତ ଏଥିରୁ ଆମେ ଜାନି ପାରନା ଯେ ଯୋଗ ଉପରେ ଗୁଣନର ବଣ୍ଟନ ନିୟମ ବି ପାଳନ କରୁଛେ। ବଣ୍ଟନ ନିୟମ ବୋଇଲେ ବାଟବା। ଇ 5 ସାଙ୍ଗେ 20 କେ ଥରେ ବାଟବା, ଆର୍ ଇ 5 ସାଙ୍ଗେ 4 କେ ଥରେ ବାଟବା। ତ ଇମାନଙ୍କର ବି ଯାହା ବି ଗୁଣଫଲ ବା ଯୋଗଫଲ ହେଇକରି ଆସବେ, ସେଟା ସମାନ ହେବାର କଥା, ଇଆଡ଼େ ବି ସେନ୍ତା ଏକା ହେବାର କଥା। ହଉଛେ ବୋଇଲେ ପାଳନ କରୁଛେ ବୋଲି ଆମେ ଜାନମା। ଆସୁନ୍ ଇହାଦେ ଆମେ ଦେଖମା ବିଯୋଗ ଉପରେ ଗୁଣନର ବଣ୍ଟନ ନିୟମ କାଣା ଅଛି। ଇଟାକେ ଆମେ ଗୁଟେ ଏକ୍ଜାମ୍ପଲ୍ ରୁ ବୁଝମା, 8 ମାଇନସ୍ 4 ଇଣ୍ଟୁ 5 ରେ। ଯେନ୍ତା ଆମେ ଯୋଗ ଉପରେ ଗୁଣନର ବଣ୍ଟନ ନିୟମ କରୁଥିନା, ଇନେ ଖାଲି ବିଯୋଗ ଚିହ୍ନଟେ ଅତକା ଲାଗିଛେ, ବାକି ଯେନ୍ତା କେ ସେନ୍ତା। ଦେଖୁନ୍, ପ୍ରଥମ ସଂଖ୍ୟା ସହ ତୃତୀୟ ସଂଖ୍ୟାର ଗୁଣନ କର୍ମା, ଆଉ ଇନେ ବିଯୋଗ ପ୍ରକ୍ରିୟା ଅଛେ, ତ ବିଯୋଗ ଚିହ୍ନ ଦେମା, ଆଉ ଦ୍ୱିତୀୟ ସଂଖ୍ୟା ସହ ତୃତୀୟ ସଂଖ୍ୟାର ଗୁଣନ କର୍ମା। ଇନେ ଯାହା ବାହାରିବା ସଂଖ୍ୟା, ଇନେ ବି ତାହା ବାହାରଲା ବୋଇଲେ ଜାନବେ ଯେ ଇ ନିୟମଟା ପାଳନ କରୁଛେ ବୋଲିକରି। ତ ଦେଖୁନ୍, ଇନେ 8 ରୁ 4 ଗଲେ 4 ହେବା, ଆଉ ଗୁଣନ 5 ହେଇଯିବା। ଇନେ କର୍ମା, 8 ପଞ୍ଚା 40 ହେଇଯିବା, ବିଯୋଗ 4 ପଞ୍ଚା 20 ହେଇଯିବା। ଇନେ 5 ଚଉ ଦେଖମା ବେଲେ 20 ହଉଛେ, ଆଉ ଇନେ 40 ରୁ 20 ଗଲେ ବି 20 ଏକା ହଉଛେ। ତ ଏଥିରୁ ଆମେ ଜାନି ପାରନା ଯେ ଗୁଣନ ପ୍ରକ୍ରିୟା ବିଯୋଗ ଉପରେ ଗୁଣନର ବଣ୍ଟନ ନିୟମ ବି ପାଳନ କରୁଛେ, ଯେନ୍ତା ଯୋଗ ପ୍ରକ୍ରିୟାରେ ପାଳନ କରୁଥିଲା, ତ ଇନେ ବି ପାଳନ କରୁଛେ। ଆସୁନ୍ ଆମେ ଇହାଦେ ପଢ଼ମା ହରଣ ପ୍ରକ୍ରିୟା। ଦେଖୁନ୍, ହରଣ ହେଉଛି ଗୋଟିଏ ବଡ଼ ସଂଖ୍ୟାରୁ ଗୋଟିଏ ସାନ ସଂଖ୍ୟାର କ୍ରମିକ ବିଯୋଗ କ୍ରିୟା। ଇଟାକେ ଆମେ ଗୁଟେ ଉଦାହରଣ ବୁଝମା। ଭାବି ନଉନ୍ ଗୁଟେ ଲମ୍ବା ବାଡ଼ିଟେ ଅଛେ, ଯେନ୍ଟା କି 42 ମିଟର ଅଛେ। ଇ ବାଡ଼ିର କେତେ ମିଟର ଲେନ୍ଥ ଅଛେ? 42 ମିଟର। ଇଟାକେ ଆମକେ କାଟବାର ଅଛେ 8 8 ମିଟର। ଇଟାକେ ଆମକେ 8 8 ମିଟରରେ କାଟବାର ଅଛେ। ତ କେତେ ଖଣ୍ଡ ହେବା ଯେ ଆମକେ ଦେଖବାର ଅଛେ। ତ ଦେଖୁନ୍, ଆମେ 42 କେ ଲେଖମା ଇନେ 42 ମିଟର, ଆଉ ଇନୁ କାଁ କର୍ମା, ଗୁଟେ ଗୁଟେ ଖଣ୍ଡ କାଟତେ ଯିମା 8 ମିଟର ଲେଖା। 12 ରୁ 8 ଗଲେ 4, 34, ଫେର୍ 8 କାଟମା, 14 ରୁ 8 ଗଲେ 6, 26, ଫେର୍ 8 କାଟମା, 16 ରୁ 8 ଗଲେ 8, 18, ଫେର୍ 8 କାଟମା, 10, ଫେର୍ 8 କାଟମା, 2 ବଞ୍ଚବା। ତ ଦେଖୁନ୍, ଇନେ କେତେ ଥର କାଟନା? ଇଟା ପ୍ରଥମ ଥର ହେଲା, ଦ୍ୱିତୀୟ ଖଣ୍ଡ, 3 ନମ୍ବର ଖଣ୍ଡ, 4 ନମ୍ବର ଖଣ୍ଡ, 5 ନମ୍ବର ଖଣ୍ଡ। ତ ଆମେ ପାଞ୍ଚଟା ଖଣ୍ଡ ଆମେ ଇଟାକେ କରିପାରନା। 42 ମିଟର ବାଡ଼ିକେ ଆମେ କେତେ ଖଣ୍ଡ କରିପାରନା? ପାଞ୍ଚ ଖଣ୍ଡ କରିପାରନା। ଇଟାକେ ଯଦି ଆମେ ହରଣ ହିସାବେ କର୍ମା, ତ କେନ୍ତା କରସୁଁ? 42 ମିଟର ତ ଆମର୍ ବାଡ଼ି ଅଛେ, ତ ଇଟାକେ ଆମେ କାହାର ଦ୍ୱାରା ହରଣ କର୍ମା? 8 ଦ୍ୱାରା। ତ ଇଟା କାଣା ହେଇଯିବା? 8 ପଞ୍ଚା 40 ହେଇଯିବା, ଆର୍ 2 ଇନେ ବଞ୍ଚିଯିବା। ତ ଇଟାକେ 42 କେ କହେସନ୍ ଭାଜ୍ୟ, ଭାଜକ, ଭାଗଫଲ, ଆର୍ ତଲଟାକେ କହେସନ୍ ଭାଗଶେଷ। ଯେନ୍ତା କି ଇନେ ବଞ୍ଚଲା, ଇନେ ଦେଖୁନ୍ କେତେ ଖଣ୍ଡ ଆମକେ କରବାର୍ ପଡ଼ଲା? ପାଞ୍ଚ ଖଣ୍ଡ। ଆର୍ ଇନେ ବି 8 ପଞ୍ଚା 40 କରି ପାଞ୍ଚ ଖଣ୍ଡ ଏକା ହେଲା। ତ ଏଥିରୁ ଆମେ ଜାନନା ଯେ ହରଣ ହେଉଛି ଗୋଟିଏ ବଡ଼ ସଂଖ୍ୟାରୁ ଗୋଟିଏ ସାନ ସଂଖ୍ୟାର କ୍ରମିକ ବିଯୋଗ। ଦେଖୁନ୍, କ୍ରମିକ ବିଯୋଗ କର୍ମା, ପାଞ୍ଚ ଖଣ୍ଡ ବାହାରିବା, ଆରୁ ଇନେ ଅଲଗୁଛି କେତେ? ଭାଗଶେଷ 2 ବଞ୍ଚୁଛେ। ହେନ୍ତା ଯଦି ଆମେ ହରଣ କଲେ ବି ପାଞ୍ଚ ଖଣ୍ଡ ବଞ୍ଚବା, ଆରୁ ବଲକା କେତେ ରହିଛେ? 2 ମିଟରଟା ବଞ୍ଚି ଯିବା। ଇହାଦେ ଆମେ ଦେଖମା ହରଣର ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ ବିଭାଜ୍ୟତା କାଣା ଯେ ଆମେ ବୁଝମା। ଦେଖୁନ୍, କୌଣସି ବି ଗୁଟେ ସ୍ୱାଭାବିକ ସଂଖ୍ୟାଟେ ନେଇଗନା, ଭାବି ନଉନ୍ ଆମେ ନେଇଗନା 15, ଗୁଟେ ସ୍ୱାଭାବିକ ସଂଖ୍ୟାଟେ ନେଇଗନା 15। ଇଟାକେ ଆମେ ହରଣ କର୍ମା 2 ଦ୍ୱାରା ଥରେ, 2 ସତା 14 ହେଇଯିବା, 5ରୁ 4 ଗଲେ 1 ବଞ୍ଚି ଯାଉଛେ। ଘାଏ 3 ଦ୍ୱାରା ହରଣ କର୍ମା, 3 ପଞ୍ଚା 15 ହେଇଯାଉଛେ, ଇଟା 0 ବଞ୍ଚୁଛେ। ଆଉ ଥରେ 5 ଦ୍ୱାରା ହରଣ କର୍ମା, 5 ତିରି 15 ହେଇଯାଉଛେ। ମୁଇଁ 2 ଦ୍ୱାରା, 3 ଦ୍ୱାରା, 5 ଦ୍ୱାରା କାଣା ହରଣ କରୁଛେଁ ଦେଖମା ଇହାଦେ। ଇଟା ଆମକେ ବୁଝବାର ଯେ ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ ବିଭାଜ୍ୟତା କାଣା ଯେ। ଦେଖ, ଯଦି ମୁଇଁ 15କେ 2 ଦ୍ୱାରା ହରଣ କର୍ନି ତ ଭାଗଶେଷ କିଛି ଗୁଟେ ବଞ୍ଚି ଯାଉଛେ, କିନ୍ତୁ ମୁଇଁ 15କେ 3 ଦ୍ୱାରା ହରଣ କର୍ନି ବେଲେ ଭାଗଶେଷ ନି ବଞ୍ଚବାର, ଆଉ 15କେ ମୁଇଁ ଯଦି 5 ଦ୍ୱାରା ହରଣ କର୍ନି ବେଲେ ଭାଗଶେଷ ନି ବଞ୍ଚବାର। ତ ଇଥିରୁ ଆମେ ଇଟା ଜାନ୍ନା ଯେ କୌଣସି ବି ଗୁଟେ ସ୍ୱାଭାବିକ ସଂଖ୍ୟା ନେଇଥିମା ଆର୍ ତାର୍ନୁ ଛୋଟ ସଂଖ୍ୟା ଦ୍ୱାରା ବିଭାଜ୍ୟ ହେବା ବୋଲି ମାନେ ନିସେ। କାଏଁ କି ଯଦି ତାର୍ନୁ ଛୋଟ ସଂଖ୍ୟା ଦ୍ୱାରା ବିଭାଜ୍ୟ କର୍ନା, କେନ୍ କ୍ଷେତ୍ରରେ ତ ଭାଗଶେଷ ବଞ୍ଚିଯିବା ଆର୍ କେନ୍ କ୍ଷେତ୍ରରେ ଭାଗଶେଷ ନି ବଞ୍ଚେ। ତ ଏଥିରୁ ଆମେ ଇଟା ଜାନ୍ନା ଯେ ଯେ କୌଣସି ଗୁଟେ ସ୍ୱାଭାବିକ ସଂଖ୍ୟା ତାନୁ ଛୋଟ ସଂଖ୍ୟା ଦ୍ୱାରା ସମ୍ପୂର୍ଣ୍ଣ ରୂପେ ବିଭାଜ୍ୟ ହେବା ବୋଲି ମାନେ ନେନ, କେନ୍ଥିନ୍ ବଚିଯିବା ଭାଗଶେଷ, କେନ୍ଥିନ୍ ନି ବି ବଚେ। ଗୋଟିଏ ସ୍ୱାଭାବିକ ସଂଖ୍ୟାକେ ସେହି ସଂଖ୍ୟା ଦ୍ୱାରା ହରଣ କଲେ ଆମେ କାଣା ପାଏମା ଯେ ଆସୁନ୍ ଆମେ ଦେଖମା। ଆମେ ଜାଣିଛୁ ଯେ ପାଞ୍ଚଟା ଗୁଟେ ବାକ୍ସରେ ଚକୋଲେଟ୍ ଅଛେ, ଆର୍ ଇ ପାଞ୍ଚଟା ଚକୋଲେଟ୍କେ ଆମେ ବାହାର କରିନେମା ବଲେ ଏଟା କେତେ ଥର ଯିବା? 5ରୁ 5 ଗଲେ ଇନେ ଭାଗଶେଷ ଶୂନ ହେଇଯିବା, ବଲେ ଇନେ ଏକ ଥରରେ ଏକା ସବୁ ବାହାରକେ ହେଇଯିବା। ହେନ୍ତା ଯଦି ଆମେ 5କେ ହରଣ କର୍ମା 5 ଦ୍ୱାରା, ବଲେ ଯେ କୌଣସି ସଂଖ୍ୟା ସେହି ସଂଖ୍ୟା ଦ୍ୱାରା ହରଣ କରାଗଲା ବଲେ ସବୁବେଲେ କାଣା ବାହାରିବା? ଏକ ଏକା ବାହାରିବା, ବଲେ ତାର ଅର୍ଥ ଥରେ ଏକା ଯିବାନ। ହେନ୍ତା ଯଦି ମୁଇଁ କହେମି ଇନେ 18କେ ଆମେ 18 ଦ୍ୱାରା ହରଣ କର୍ମା ବଲେ କାଣା ବାହାରିବା? ସବୁବେଲେ ଏକ ଏକା ବାହାରିବା। କାଏଁଯେ କି 18ରୁ 18 ବିଯୋଗ କରିଦେମା ବଲେ ଶୂନ ହେଇଯିବା, ବଲେ ତାର ଅର୍ଥ କେତେ ଯାଉଛେ? ଥରେ ନ ଯାଉଛେ। ତ 18କେ 18ରେ ହରଣ କର୍ମା ବଲେ ଏକ ଏକା ବାହାରିବା। ଇଟା ହଉଛେ ସେ ଜିନିଷ ଯେନ୍ଟା ସୋ ରଖବେ, ଇଟା ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ ଯେ କୌଣସି ସଂଖ୍ୟାକେ ସେହି ସଂଖ୍ୟା ଦ୍ୱାରା ହରଣ କର୍ମା ବଲେ ସବୁବେଲେ ଭାଗଫଲ କାଣା ବଚବା? ଏକ ଏକା ବଚବା। ହେନ୍ତା ଯେ କୌଣସି ବଡ଼ ସଂଖ୍ୟା ବି ନେଇଯାଉନ୍, 163 ହରଣ 163 କରିଦେଲେ ବି ଇନେ ଏକ ଏକା ବାହାରିବା। ଏକ ସ୍ୱାଭାବିକ ସଂଖ୍ୟାକୁ ଏକ ଦ୍ୱାରା ହରଣ କଲେ କାଣା ହେବା ଯେ ଆମେ ଦେଖମା। ଦେଖୁନ୍, ଭାବି ନଉନ୍ ଗୋଟିଏ ବାକ୍ସଟେ ଅଛେ, ଏଥିରେ ଆଠଟା ଚକ୍ ଅଛେ। ଇ ଆଠଟା ଚକ୍କେ ମୁଇଁ ଗୁଟେ ଗୁଟେ ଚକ୍ କରି ବାହାର କରତେ ଗନି ବଲେ ଏଇଟା କେତେ ଥର ବାହାରିବା? ଆଠ ଥର ବାହାରିବା। ତାପରେ ଯାଇକରି ବାକ୍ସଟା ଚକ୍ ଖାଲି ହେଇଯିବା। ତ ଏଇନେ ମୁଇଁ ଇଟା କହିପାରମି ଯେ 8 ହରଣ 1 କରିଦେନି ବଲେ କାଣା ବାହାରିବା? 8 ଏକା ବାହାରିବା। ବଲେ ଆଠ ଥର ସେ ଚକ୍କେ ମୁଇଁ ବହରାମି, ଗୁଟେ ଗୁଟେ ଥରେ ଗୁଟେ ଚକ୍, ଆଉ ଗୁଟେ ଥରେ ଆଉ ଗୁଟେ ଚକ୍, ହେନ୍ତା ଆଠ ଥର କରମି ବଲେ ଯାଇକରି ଆଠଟା ଚକ୍ ବାହାରିବା। ଇଟାକେ ମୁଇଁ କହେମି 8 ହରଣ 1 ବଲେ 8 ଏକା ବାହାରିବା। ତ ତାର ଅର୍ଥ ଆମେ ଇଟା ବୁଝନା ଯେ ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ ଯେ କୌଣସି ଗୁଟେ ସଂଖ୍ୟାଟେ ନେମା ଆରୁ 1 ଦ୍ୱାରା ହରଣ କର୍ମା ବଲେ ସେହି ସଂଖ୍ୟା ଏକା ବାହାରିବା, ଯେନ୍ ସଂଖ୍ୟା ଆମେ ନେଇଥିବା। ଭାବି ନଉନ୍ ମୁଇଁ ନେଇଗନି 98, 98 ନେଇଗନି ଆର୍ ହରଣ କରିଦେନି 1 ବଲେ ସବୁବେଲେ ଯେନ୍ ସଂଖ୍ୟା ନେଇଥିମା ସେହି ସଂଖ୍ୟା ଏକା ବାହାରିବା 1 ଦ୍ୱାରା ହରଣ କରୁଛୁଁ ବଲେ। ହେନ୍ତା ଆପଣମାନେ ଇନେ ଯେଡ଼େ ବଡ଼ ଗୁଟେ ସଂଖ୍ୟାଟେ ଭାବି ନେଲେ, ଗୁଟେ ନେଇଗଲେ 10,000 ବୋଲିକରି, ତ ଏଥିରେ ହରଣ କଲେ 1କେ ବଲେ ଇନେ ସବୁବେଲେ ସେହି ସଂଖ୍ୟା ଏକା ବାହାରିବା ଯେନ୍ଟା ଆପଣ ନେଇଥିବେ, 10,000 ଇନେ ବି ବାହାରିବା। ତ ଆପଣମାନେ ଜାନିପାରିଲେ ଯେ ଗୁଟେ ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ 1 ସାଙ୍ଗେ ହରଣ କର୍ମା ବଲେ ସେହି ସଂଖ୍ୟା ଏକା ବାହାରିବା, ଇଟା ଆପଣମାନେ ନି ଭୁଲବେ।